ତୋର୍ କାନ ଧରଲ। ତତେ କିସ ଗୁଆ ଦେଇକିରି କହିବି କି? ମୁଇଁ କାନ୍ କିସ୍ ପାଇଁ ଧରବି ଯେ? ପାଟି ବନ୍ଦ କର, କାନ ଧର ତୁଇ। ବେଗି କାନ ଧର। ଶୁଣେ, ମୁଇଁ ବାହାରେ ଯାଉଛି, ଚା ଟିକେ ପିଇ କରି ଆସବି, ବୁଝଲୁ କି? ଆରି ମୋର୍ ଫୋନ୍ ଚାର୍ଜରେ ବସିଛି, ମୋର୍ ଫୋନ୍ର ପାଖରେ ମିଶା ତୁମେ ଯିବ ନାଇଁ। ଯଦି ଛୁଇଁଥିବ ବୋଲେ ଆସଲେ ତୁମର ଗୋଡ଼ ଭାଙ୍ଗିଦେବି ମୁଇଁ। ମୁଇଁ ଆଇଲା ଯାଏଁ କାନ ଧରି କରି ଠିଆ ହେଇଥିବ ଏଠି। ଯେ ମାମା, ତୁଇ କେଡ଼େ ବେଲେ ଆଇବୁସ୍ ଯେ? ଯେଡ଼େ ବେଲେ ମୋର୍ ମୁଡ୍ ହବ ଆଇବି। ହେଲୋ ଚିଙ୍ଗଡ଼ି, ଏନ୍ତି ଠିଆ ହେଇଥିବା କି? ବାୟା ହେଲୁସ୍ କି? ହେଲେ କିସ୍ କରବା ତ? ଚଲ୍ ଯୋ ମାମାର ଫୋନ୍ରେ ଗେମ୍ ଖେଳବା। ମାମା ଫୋନ୍ ଛୁ ନାଇଁ ବୋଲି କହିକିନା ଗଲା ପରା। ମାମା ଜାନଲେ ସିନା, ସେ ଆଇଲା ବେଲେ ଆମ ଫୋନ୍ ରଖି ବାହାରେ ଆଇବା ନାଇଁ କି? ହେଁ, ଚଲ୍ ଯୋ। ବାଁ ଖାଇ, ଧୁଙ୍ଗିଆ ଖାଇ, କଲିଆ ମୁଇଁ। ମନ ଛାଡ଼ି ଉଦଲିଆ ପଲାଇ ଗଲିସ୍ ତୁଇ। ହେଲୋ ମିଙ୍ଗଡ଼ି, ତମ ଦୁଇ ଲୋକ ମୁହଁ ଶୁଖାଇକିନା କିସ୍ ପାଇଁ ଠିଆ ହେଇଛ ଏଠି? ଦୁଇ ଜଣ ମାଡ଼ ଲାଗଲ କି? ନାଇଁ ମାମା, ସେନ୍ତି କିଛି ନାଇଁ। ହେଠି ମିଙ୍ଗଡ଼ି ତୋକେ କାଇଟା କହିବ ପୁଣି। କାଇଟା କହିବ ଯେ? ତୁଇ ଆରାମ ସେ ବସିକରି ଶୁଣ କାଏ। ତମ ମନେ ଯାଇକିନା ମୋର୍ ଫୋନ୍କୁ ଛୁଇଁନ ତ? ନାଇଁ ମାମା, ଛୁଇଁନୁ। ବେଗି କହ, କିସଟା କହିବୁ ସେଲେ ଯେ। ଆମର୍ ସ୍କୁଲର ମଦନକେ ଜାଣଲୁସ୍ କାଇ ତୁଇ? ହଁ, ଜାଣଲି ଆଛେ। ଆଜି ସ୍କୁଲରୁ ଆଇଲା ବୋଲେ ସେ ମୋକେ ଗୋଟେ କଥା କହିଲା। କାଇଟା ବୋଲି କହିଲା ତୋକେ? କହିଲା, "ମିଙ୍ଗଡ଼ି, I love you." କିସ୍ କହିଲା ସେ ତୋକେ? I love you. ହା ଦେ। ତାରପରେ? ତାରପରେ ସେ ମୋକେ ତାଙ୍କର ଘରକେ ଡାକି ନେଲା। ତୋକେ ତାର ଘରକେ ଡାକି ନେଲା? କିସ୍ ପାଇଁ? ର ର, ଏବେ କହ ନାଇଁ, ମୁଇଁ ସବକେ ଡାକି ଆଇବି ତା। ରେ କୈଲାସ, ଦିବାକର। ଆସା ରେ ଆସା, ବେଗି ବେଗି ଆସା, ଗୁଟେ ମେଟର ହେଇଛେ, ଶୁଣବ ଆସା, ବେଗି ଆସା। ଇ ମିଙ୍ଗଡ଼ିର କଥା ଟିକେ ଶୁଣ, ତମର ମୁଣ୍ଡ ଘାବରା ହେଇଯିବ, ବୁଝଲ କି ନାଇଁ? ବେଗି ଆ ରେ। ମିଙ୍ଗଡ଼ି, ହେଠି ଦୁଇଟା ମାମା ଆଇଲେ, ଆଙ୍କୁ ମିଶା ଟିକେ କହ ତୁଇ। ମତେ ଯୋଉଟା ଯୋଉଟା କହିଲୁ, ସେ ସବୁ ଯାକ କହ। ଆଜି ସ୍କୁଲରୁ ଆଇଲା ବୋଲେ ସେ ମଦନ ମୋକେ କହିଲା କି, "ମିଙ୍ଗଡ଼ି, I love you." କାଇଟା? ଏଲୋ ଚିଙ୍ଗଡ଼ି, ତୋର ନାଟକ ନାଇଁ ସବୁ? କିସ୍ ପାଇଁ ମାରୁଛୁ ତୁଇ? ତାକେ କିସ୍ ପାଇଁ ମାରୁଛୁ? ମାରବି ନାଇଁ କି? ଏଲୋ ମିଙ୍ଗଡ଼ି, ତାରପରେ କିସ୍ ହେଲା କହ ତୁଇ କହ। ଏ, ତୁମର ଟିକେ ଶୁଣ ରେ ବାବୁ, କହ ତୁଇ କହ। ତାରପରେ ସେ ମୋକେ କହିଲା କି ଚାଲ ଆମର ଘର ବାଟେ ବୁଲି ଆଇବା ବୋଲି, ତ ମୁଇଁ ତାର ସାଙ୍ଗେ ତାଙ୍କର ଘରକୁ ବାହାରି ଗଲି। ଯେ ମିଙ୍ଗଡ଼ି, ତୁଇ ତାର ଘରେ କିସ୍ ପାଇଁ ଗଲୁ ଲୋ? ତୁଇ ଦେଖଲୁ ତାଙ୍କର ବୁଦ୍ଧି ମାନେ କେନ୍ତି? ରାଣ, ମତେ ବିଶ୍ୱାସ ନାଇଁ ଶୁଣିକିନା ଏଇଟା। ନାଇଁ, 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 ମୋକେ ମାର ନାଇଁ, ମୋକେ ମାର ନାଇଁ। ତୋକେ ଘେସରାବି ଲୋ। ଆଣ୍ଠା ବେଗି ତଳେ, ବେଗି ଆଣ୍ଠା, ଆଣ୍ଠା। ମୋକେ ମାର ନାଇଁ ମାତ୍ର ମାମା। ଏଲୋ ମିଙ୍ଗଡ଼ି, ଇ ମୋର୍ ଡିଖା ମିଶା ତୋର ସାଙ୍ଗେ ଯାଇଥିଲା କି? ନାଇଁ ମାମା, ସେ ନାଇଁ, ମୁଇଁ ଏକଲା ଏକା ଯାଇ ରହିଲି। ତୁଇ ପାଙ୍ଗର ରେ ଯାଉଛୁ। ନେଇ ବାଡ଼ି ଧର। ଏଲୋ ମିଙ୍ଗଡ଼ି, ତାରପରେ କିସ୍ ହେଲା କହ ବେଗି ତୁଇ। ତାରପରେ ସେ ମୋକେ କହିଲା କି ଆମେ ଉଦଲିଆ ବାହାରି ଯିବା ବୋଲି। ଉଦଲିଆ? ଏଲୋ ମିଙ୍ଗଡ଼ି, ମତେ ଛାଡ଼ିକିନା ତୁଇ ଉଦଲିଆ ବାହାରି ଯିବୁ କି, ଏଁ? ଏଲୋ ମିଙ୍ଗଡ଼ି, ତତେ ମୁଇଁ ଆର୍ କେବେ ମିଶା ମାରିବି ନାଇଁ ଲୋ, ତତେ ସବୁବେଳେ ଗେଲ କରିବି, ମାତ୍ର ତୁଇ କୁଆଡ଼େ ଯା ନାଇଁ, ହେଲା କି? ପ୍ଲିଜ ଲୋ ମିଙ୍ଗଡ଼ି, ଯା ନାଇଁ କୁଆଡ଼େ। ସତରେ ଆରେ କେବେ ମିଶା ମାରବୁ ନାଇଁ ନା? ନାଇଁ, ମାରବି ନାଇଁ। ମାମା, ତୁଇ ଗଲା ପରେ ମୁଇଁ ତୋର ଫୋନରେ ବସି କରି ଗେମ୍ ଖେଳୁଥିଲି। ହଁ, ହଁ। ହାତରୁ ଖସି ସ୍କ୍ରିନ୍ ଭାଙ୍ଗଗଲା। ବାଉଡ଼ି ନହେଲେ ଫୋନ୍ ପାଇଁ ବୋଲି ଟେନସନ୍ ନଉଛୁ କି ତୁଇ? ଫୋନ୍ ଗୁଳି ମାରେ। 150 ଟଙ୍କା ଦେଲେ ସ୍କ୍ରିନ୍ ଗାର୍ଡ ମିଳୁଛି, ଏବେ ବୋଲେ ଏବେ ଯାଇ ପକେଇ ଦେବି ଦୋକାନରେ। ତୁଇ ଟେନସନ୍ ନେ ନାଇଁ, ଏଁ? ଏବେ ମିଙ୍ଗଡ଼ି ଯୋଉ ଷ୍ଟୋରି କହିଲା ଯେ ଗୋଟେ ପିଲା ସାଙ୍ଗରେ ସେ ଉଦଲିଆ ବାହାରି ଯିବ ବୋଲି, ସେଟା ମିଛ୍ କହିଲା। ଏନ୍ତି କଥା ଶୁଣିକରି ତମର ଟେନସନ୍ ହେଇଗଲେ, ଫୋନ୍ ଭାଙ୍ଗବାଟା ପାସରି ଯିବ ବୋଲି ସେ ଏନ୍ତି ମିଛ୍ କହିଲା। ହାତ ଦେ। ବଲେ, ଇ ଯେତ୍କି କହିବାଟା ସବୁ ମିଛ୍ ଥିଲା କି? ମିଙ୍ଗଡ଼ି ଉଦଲିଆ ନ ଯାଇ ହେଲେ ଏନ୍ତି ଷ୍ଟୋରି ତୋର ମୁଣ୍ଡକୁ କେନ୍ତି ଆଇଲା ଲୋ? ମାର ନାଇଁ ଦେଖ, ମାର ନାଇଁ ଦେଖ, ଏନ୍ତି ଏକା ଆମେ ଯୋଉଟା ମିଶିକରି ଗୋଟେ ପ୍ଲାନ୍ ପକେଇକରି କହିଦେଲୁ, ମାର ନାଇଁ। ତୋକେ ମାରଲେ ତାକେ ବୁଦ୍ଧି ଆଇସି। ତୁଇ କେନ୍ତି ହଉଛୁ ମ? ତାଙ୍କ ମନ ତ ଭାବିଛନ୍ତି ନା, ସତରେ ଏନ୍ତି କରିଦେଲା ନା କିଛି, ଭାବିଲେ ମିଶା ତୁଇ ରିସା ହେଇଯିବୁ କି? ପିଲା ମନ ବାୟା ବୁଦ୍ଧି। ହଏ। ଆଜି ଭାବଲା, କାଲି କରି ମିଶା ଦେବ। ତୁଇ ବାଟା ଲେ, ଚାଲ ଘରେ ଚାଲ, ତୋତେ ମାରଲେ ଏକା ତୋତେ ବୁଦ୍ଧି ଆଇବ। ଚାଲ, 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 ଚାଲ। ମାମା, ମାମା। ଥାରେ, ତୁଇ ଠିଆ ହେଇତା, ମୁଇଁ ଆକେ ଘେସରାଇ କରି ଆସୁଛି। ନନା, ମୋର୍ ଫୋନ୍ର ସ୍କ୍ରିନ୍ ଗାର୍ଡ ଭାଙ୍ଗିଦେଲା ମୋର୍ ଡିକା। ଭିଡ଼ିଓ ଭଲ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର କର। ସମସ୍ତେ ସେୟାର କଲେ କାମ ମତେ ଭିଡ଼ିଓ ବନେଇବାକୁ ଜୋଶ ଆସିବ। ପ୍ଲିଜ୍ ଭିଡ଼ିଓଟାକୁ ସେୟାର କରିଦିଅ। ପୁଣି ଦେଖା ହବ ଆଉ ଗୋଟେ ଭିଡ଼ିଓରେ। ଟାଟା।